ຈ່ອຍວ່ານີ້ ຫີນກໍງາມໆ ທຸກຄົນ ຫີນງາມໆ ຫີນກ້ອນບັກໃຫຍ່ ທຳມະຊາດສາດ ບໍ່ມີຜູ້ໃດໄປປຸງແຕ່ງ ແມ່ໂຂດຫີນວ່າແມ່ນເຕົ່າເນາະ ເພິ່ນເນາະ ຫີນກ້ອນບັກໃຫຍ່ ເພິ່ນໂຂດຫີນເພິ່ນເລີຍວ່າແມ່ນເຕົ່າ ທີ່ວັດພູທອງ ຈັງຫວັດບຶງການ ເພິ່ນຈະມີພູຕົງໜຶ່ງຢູ່ແຖວພູທອງ ໄປຄາວໜ້າດຽວພາໄປແວະ ເພິ່ນວ່າພູສິມ ໃກ້ກັນກັບພູທອງ ຄັນຈັກຢູ່ໝ່ອງໃດ ເຫັນໝູ່ເຂົາເຈົ້າລົງຄລິບນະທຸກຄົນ ຈະມີພະຢູ່ໃນຫັ້ນ ແຕ່ວ່າເພິ່ນກຳລັງສ້າງທີ່ເດີນບົນພູ ທຸກຄົນ ສວຍງາມອີ່ຫຼີ ເຂົາເຈົ້າຖ່າຍລົງຄລິບຢູ່ຕິດກັນກັບພູທອງ ເພິ່ນວ່າ ແຕ່ວ່າຫັ້ນບໍ່ທັນໄດ້ເຫັນ ເພິ່ງຈະເຫັນຄລິບໝູ່ເພື່ອນ ເບິ່ງໃນຫີນກ້ອນນີ້ທຸກຄົນ ຫີນກ້ອນບັກໃຫຍ່ໜຶ່ງ ຫີນທີ່ເກີດຂຶ້ນຈາກທຳມະຊາດເນາະ ຫຼາຍຮ້ອຍພັນປີເລີຍທຸກຄົນ ຫີນກ້ອນໃຫຍ່ໆ ຕາມພູຕາມຜາ ວັດພູທອງ ຈັງຫວັດບຶງການ ສາທຸ.